ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུན་སྐྱོད་པ་དང་ང་དང་དེ་རིང་ཏེ་ནེ་བློ་སྦྱོང་ཚིག་བརྒྱད་མའི་ཏེ་ནེ་ང་དང་ཤོ་ལོ་ཀ་བརྒྱད་པ་ཏེ་ནེ་ང་དང་མཇུག་མའོ་ཧ་ལེ་ཏེ་བོ་ཞུ་ཅེས་ནོག་ཇུ། སྐྱོད་པ་ད་དེ་རིང་ད་ང་དང་ཉི་མ་ཐ་མ་ཡང་ན་མཇུག་མའི་ཞག་པོ་སྐྱོད། སྐྱོད་པ་ད་ང་དང་བློ་སྦྱོང་ཚིག་བརྒྱད་མའི་ཏེ་ནེ་ང་དང་སྤྱི་བཏང་ད་འདི་ཡང་ན་ཞུ་མཁན་ཚོགས་ཏེ་ནེ་དགེ་བཤེས་གླང་རིན་ཐང་པ་ཏེ་ནེ་ཁོང་གསུང་མཁན་ནི་ཨ་ཟུག་ཞིག་ད་ང་དང་བློ་སྦྱོང་ཉམས་ལེན་ཏེ་ནེ་ཀ་བོ་ཤོ་ལོ་ཀ་བརྒྱད་མ་བརྒྱད་ཡོད་པ་ས་ན་བློ་སྦྱོང་ཚིག་བརྒྱད་མ་ཞུས་ས་ལ། བློ་སྦྱོང་ཞུ་ན་ང་དང་བློ་བསམ་པ་ཆོས་སི་ཐོག་སྦྱང་ཅེས་སི་ཏེ་ནེ་ང་དང་ཁོང་བསླབ་བྱ་འོ་ད་ཏེ་ཚོགས་སུ་ཡིན་ན་ཇུ། སྐྱོད་པ་ད་དེ་རིང་མཇུག་མའི་ཞག་ཀ་བོ་ཁྱེར་ཏེ་ན་ང་དང་ཤོ་ལོ་ཀ་བརྒྱད་པ། ཏེ་ནེ་དེ་དག་ཀུན་ཀྱང་ཆོས་བརྒྱད་ཀྱི། རྟོག་པའི་དྲི་མས་མ་སྦགས་ཤིང་། ཆོས་ཀུན་སྒྱུ་མར་ཤེས་པའི་བློ། ཞེན་མེད་བཅིང་བ་ལས་གྲོལ་ཤོག་ཞུས་སེ། ཧ་ལེ་ད་ཏེ་བོ་མཇུག་མའི་ཏེ་ནེ་ཁོང་སྨོན་ལམ་དང་ཏེ་ནེ་ང་དང་རྗེས་འཇུག་ཏེ་ནེ་ང་དང་གདུལ་བྱ་བོ་ན་ཁོང་བསླབ་བྱ་དང་ཏེ་ནེ་ཁོང་རང་སྨོན་ལམ་ཙོགས་ཨ་ཟུག་མཛད་དེ་ན་ཇུ། དེ་དག་ཀུན་ཀྱང་ཆོས་བརྒྱད་ཀྱི་ཞུས་སེ་ལ། དེ་དག་ཀུན་ཀྱང་ཞུ་ཅིག་དང་ཉམ་པོ་ཏེ་ནེ་ཁོང་ཨ་ཏེ་ནེ་ཀ་བོ་བློ་སྦྱོང་ཚིག་བརྒྱད་མའི་ནང་ནེ་ཀ་བོ་ཁྱེར་ཏེ་ན་ཤོ་ལོ་ཀ་བདུན་ནི་སྐབས་སུ་བསྟན་པའི་ཏེ་ནེ་ང་དང་བརྗོད་བྱ་ཡོད་དེ་ན་ཏེ་འོང་ཞུས་སེ་ན། དེ་དག་ཀུན་ཀྱང་ཞུས་སེ་ཏེ་ནེ་ཁྱེར་ཏེ་བ་ང་དང་ཏེ་ནེ་སེམས་ཅན་ཐམས་ཅད་ཡིད་བཞིན་གྱི་ནོར་བུ་ལས་ལྷག་པའི་དོན་མཆོག་སྒྲུབ་པའི་བསམ་པ་རྟག་ཏུ་དུས་རྟག་ཏུ་ཏེ་ནེ་སེམས་ཅན་ལ་ཏེ་ནེ་གཅེས་པར་འཛིན་པར་ཤོག་ཞུ་མཁན་དང་། ཏེ་ན་ཙོགས་ས་གང་དུ་སུ་ཐུག་ནའང་ཏེ་ནེ་རང་དམན་པ་དང་བཅས་ལྟ་ཅེས་དང་རང་ཏེ་ནེ་གཅིག་པོ་ང་ཅན་ལྟ་ཅེས་མན་པ་རང་གཞན་ལས་དམན་པ་ལྟ་ཅེས་ང་རྒྱལ་མི་ཅོ་ཅེས། འོ་ད་ཏེ་ཙོགས་ཨ་ཟུག་ཅོས་སེ་ན་བསམ་པ་ཐག་པའི་སྒོ་ནས་སེམས་ཅན་ལ་ཏེ་ནེ་ང་དང་གཅེས་པར་འཛིན་པར་ཤོག་ཞུ་མཁན། གཉིས་པ་ན་ཇུ། ཏེ་ན་ཙོགས་གསུམ་པའི་ཀ་ན་དུས་རྟག་ཏུ་རང་ལུས་དང་ངག་གི་སྤྱོད་པའི་ཀ་ཉོན་མོངས། ཏེ་ནེ་ང་དང་སྡིག་པ་མི་དགེ་བ་ཕྲག་དོག་འགྲན་སེམས་ཏེ་མན་པ་ལུས་སི་ཐོག་ནེ་མི་དགེ་བའི་ལས་སྣ་མིན་སྣ་ཚོགས་ཤིག་ང་དང་ཅོ་ཅེས་ཡོད་དེ་ན། ཏེ་ཙོགས་སུ་ཏེ་ནེ་ང་དང་ཡོང་བ་ཅིག་དང་ཉམ་པོ་ཏེ་ཙོགས་སུ་སེམས་ངན་ཕྲག་དོག་འགྲན་སེམས་ཏེ་ནེ་ལུས་ངག་གི་སྤྱོད་པ་ཏེ་ནེ་ང་དང་ཀ་བོ་ཁྱེར་ཏེ་ན་མ་རབས་པའི་སྤྱོད་པ་འོ་ལེབ་བ་ཅིག་དང་ཉམ་པོ་ཏེ་ནེ་རང་སེམས་མེད་ཀ་རང་ཤུགས་ཀྱིས་ཏེ་ཚང་མ་ཏེ་ནེ་པད་ཁོ་ན་བསམ་མནོ་བཏང་སེ་ཨེག་དང་མེད་མཁན་ཅོ་ཅེས་སེ་ཏེ་ཙོགས་སེ་ཨ་ཟུག་ཡོང་བར་ཤོག་ཞུ་མཁན། ཤོ་ལོ་ཀ་གསུམ་པ་ནོ། ཏེ་ན་ཙོགས་ས་ཤོ་ལོ་ཀ་བཞི་པའི་ཀ་ན་རང་བཞིན་ནེ་ཏེ་ནེ་སེམས་ཅན་ངན་པ་ཏེ་ནེ་ཅིག་ང་དང་རང་རང་ཏེ་ནེ་ཨ་ཟུག་གོ་སེམས་ཅན་ངན་པ་ཏེ་ནེ་སྡིག་པ་མི་དགེ་བའི་ལས་ཟ་བ་ཞུ་མཁན་ད་ཏེ་ཙོགས་སེ་པད་ཁོ་ན་རང་ཨ་ཟུག་གོ་མཐོང་ཅིག་དང་ཉམ་པོ་ཏེ་ཙོགས་སེ་མི་སོག་པོ་ཏེ་ནེ་མ་རབས་ཏེ་ནེ་ང་ཀ་བོ་ཁྱེར་ཏེ་ན་ང་དང་སེམས་ཅན་ལ་གནོད་པ་ཅོ་མཁན་ཙོགས། ཏེ་ནེ་མདོར་ན་རང་གནོད་པ་ཅོ་མཁན་ཙོགས་ཏེ་ཙོགས་སེ་སེམས་ཅན་ནུན་ཏེ་ནེ་ང་དང་མཐོང་ཅིག་དང་ཉམ་པོ་ཏེ་ཙོགས་སེ་སེམས་ཅན་ནུན་ན། འོ་ད་ཏེ་ཡོད་ནོག་པ་ལ། རང་བཞིན་ངན་པའི་སེམས་ཅན་ནི་སྡིག་སྡུག་འདྲ་མིན་ནོ་དེ་བཞིན་རིན་ཆེན་དེ་དང་འོ་ཏེ་ཙོགས་སེ་སེམས་ཅན་ནུན་མཐོང་ཅིག་དང་ཉམ་པོ་ཏེ་ཙོགས་སེ་སེམས་ཅན་ནུན་ན་སྡུག་བསྔལ་དང་ཏེ་ཙོགས་སེ་སེམས་ཅན་ནུན་ན་ཏེ་ནེ་སྡིག་པའི་ལས་ཟ་ཞུ་བ་ཅིག་དང་ཉམ་པོ་པད་ཁོ་ན་ཏེ་ནེ་རང་བསམ་བློ་བཏང་སེ་ཏེ་ཙོགས་མཐོང་ཅིག་དང་ཉམ་པོ་རིན་ཆེན་ནི་གཏེར། ཏེ་ནེ་ཀ་བོ་ཁྱེར་ཏེ་ན་ནོར་བུ་རིན་པོ་ཆེ་དང་འཕྲད་པ་ནང་བཞིན་རིན་ཆེན་གཏེར་དང་འཕྲད་པ་བཞིན་རྙེད་པར་དཀའ་བའི་རྗེ་བཙུན། ཏེ་ནེ་རྙེད་དཀའ་བ་ཡིན་ནོ་བསམ་སྟེ་ཏེ་ཙོགས་ན་ཁོང་ཁྲོ་མ་ལངས་ཏེ་ཙོགས་ན་ཧྲོ་མ་བཏང་ཏེ་ཙོགས་ན་བྱམས་པ་དང་བརྩེ་བའི་ངོ་ནས་སྐྱོང་ཅེས་ཨ་ཟུག་སྐྱོང་ཅེས་ཟེར་ཏེ་ནེ་ཨ་ཟུག་ཡོང་བར་ཤོག་ཟེར་ཏེ་བསམ་མནོ་ཡོང་བར་ཤོག་ཞུ་ཟེར་ན། རྙེད་པར་དཀའ་བའི་རྗེ་བཙུན་མཆོག། ཏེ་ན་ཙོགས་ས་བདག་ལ་གཞན་གྱིས་ཕྲག་དོག་གི། ཏེ་ན་ཙོགས་ས་ངའི་ཨ་བ་མི་གཞན་མ་ཙམ་ཞིག་གི་རྒྱལ་ལ་ཅོ་ན་ཏེ་ནེ་མི་གཞན་མ་བསམ་པ་རྣམ་དག་ཅོ་ཅེས་བྱམས་པ་བརྩེ་བ་སྙིང་རྗེ་སྒོམ་སེ་ཁོ་ཙམ་ཞིག་ཕན་ཐོགས་ཅོ་ན་ཁོའི་ཡོ་བ་ང་དང་ཏེ་ནེ་མ་ནེ་ཨ་ཟུག་ཕྲག་དོག་ཅོ་སེ་ཏེ་ནེ་ང་དང་མ་རུང་བ་ཅོ་ཅེས་ང་རང་ང་དང་ནམ་ཡིན་ན་གནོད་པ་ཅོ་ནའང་ཏེ་ནེ་རང་ཏེ་ནེ་གྱོང་ཁ་བོ་རང་ལེན་དགོས་ས་ནོ། ཀ་བོ་ཁྱེར་ཏེ་ན་གྱོང་བོ་རང་ཁུར་ཏེ་རྒྱལ་ཁ་ཁོང་ཕུལ་དགོས་ས་ནོ། ཏེ་ན་ཙོགས་ས་ཏེ་ནེ་ང་དང་དྲུག་པ་འོ་ན་རྒྱལ་ཁ་གཞན་གྱིས་ལ་གང་ལ་བདག་གིས་ཕན་འདོད་པ། རེ་བ་ཆེ་བ་གང་གིས་ཤིན་ཏུ་མི་རིགས་ཉིད་ཅེས་ནི། ཉེ་བའི་བཤེས་གཉེན་དམ་པ་ལྟ་བར་ཤོག་ཞུ་མཁན་པོ་ཁྱེར་ཏེ་ན་ཏེ་ནེ་ང་དང་གང་ལ་བདག་གིས་སུ་ཞིག་ག་ཏེ་ནེ་ངས་ཏེ་ནེ་སེམས་ཅན་སུ་དང་གང་ཡིན་ན་ཏེ་ནེ་ཕན་ཐོགས་ཅོ་སེ་ཕན་ཐོགས་ཅོ་བ་ནང་བཞིན་ཁོའི་ཡོ་བ་གནོད་པ་ད་ཅོ་ཅེས་མེད་བསམ་སྟེ་རེ་བ་ཡོད་མཁན་ནང་བཞིན་རེ་བ་ཡོད་ན་ཡང་ཏེ་མི་ང་ཏི་ཕན་ཐོགས་ཅོ་ས་པ་ཁོ་རང་ང་ཏང་ཡོ་བ་གནོད་པ་ཅོ་ཅེས་མེད་བསམ་པའི་བསམ་པའི་ཡུལ་ལ་མེད་མཁན་ནི་ཏེ་མི་ཡོད་ཏེ་ནེ་ང་ཏང་པ་གནོད་པ་ཅོ་སེ་ ཤིན་ཏུ་མི་རིགས་པ་ང་དང་མི་འོས་པ་མང་པོ་ཅོས་སེ་པ་མི་འོས་པའི་ང་དང་ལས་ཀ་མང་པོ་ཞིག་ཅོ་ནའང་དེ་བོ་ན་རང་དགེ་བའི་བཤེས་གཉེན་ནང་བཞིན་ལྟ་བར་ཤོག་ཞུ་ཟེར་ན་ལ་ཁོང་ཁྲོ་མ་ལངས་ཧྲོ་མ་ལངས་དེ་བོ་ན་དགེ་བའི་བཤེས་གཉེན་ནང་བཞིན་ལྟ་ཅེས་སི་ཟུག་ཡོང་བར་ཤོག་ཞུ་ཟེར། ད་དེ་ནི་མདོར་ན་དངོས་དང་བརྒྱུད་པ་ཡི་ཕན་བདེ་མེད་ནོ་མ་ཡིན་ནོ་དོན་དུ་དོན་དག་སྙིང་པོ་དེ་ནི་སེམས་ཅན་ཐམས་ཅད་དེ་སྡུག་བསྔལ་མ་གྱུར་ནམ་མཁའི་ས་དང་མཉམ་པའི་སེམས་ཅན་ཐམས་ཅད་ཀྱི་སྡུག་བསྔལ་ལུས་ཀྱི་སྒོ་ནས་དངོས་སུ་ལེན་ཅེས་དང་དེ་ནི་ང་དང་སེམས་མའི་སྒོ་ནས་བརྒྱུད་ནས་དེ་ནི་ལེན་ཅེས་དང་དེ་ཙོགས་སི་སྡུག་བསྔལ་ལུ་རང་ལེན་པ་དང་རང་གི་བདེ་བ་དང་དེ་ནི་སྐྱིད་པོ་ཚང་མ་གཞན་ལ་དེ་ནི་བཏང་བར་ཤོག། དེའང་གསང་བའི་ཐོག་ནས་པད་ངས་ཨི་ཟུག་ཅོ་སེམས་ཅན་ལ་ཨི་ཟུག་ཅོ་རྡོག་རྡོག་ཅོ་ཟེར་ན་དེ་ནི་མི་ཡོང་ལ་བསྟན་ཅེས་མེད་པ་གསང་བའི་སྒོ་ནས་དེ་ཙོགས་སི་ཉམས་ལེན་ཅིག་ཡོང་བར་ཤོག་ཞུ་ཟེར་ན། ད་དེ་ཤོད་པ་ཟེར་ན་དེ་དག་ཀུན་ཀྱང་འོ་དེ་ཁེ་ཏོག་ག་ཞུས་ཀ་ནས་དེ་ཉམས་ལེན་ཚང་མའང་འཇིག་རྟེན་གྱི་ཆོས་བརྒྱད་ཀྱི་དྲི་མས་མ་གོས་ཤིང་ཞུས་ཏེ། དེ་དག་ཀུན་ཀྱང་ཆོས་བརྒྱད་ཀྱི་རྟོག་པའི་དྲི་མས་མ་སྦགས་ཤིང་ཞུས་ཏེ་དོ། འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་བར་ཅིག་ཤོག་ཞུས་ཏེ། ཀ་བོ་འཇིག་རྟེན་ཆོས་བརྒྱད་པོ་ཁྱེར་ཏེ་ན་བསྟོད་ན་དགའ་བ་སྨད་ན་མི་དགའ་བ་ཞུ་ནོ། བདེ་ན་དགའ་བ་མི་བདེ་ན་མི་དགའ་བ། དེ་ན་ཚོ་རྙེད་ན་དགའ་བ་མི་རྙེད་ན་མི་དགའ་བ། སྙན་ན་དགའ་བ་མ་སྙན་ན་མི་དགའ་བ་ཞུ་སྟེ་དེ་བརྒྱད་ལ་འཇིག་རྟེན་ཆོས་བརྒྱད་ཞུ་ནོ། ཀ་བོ་དེ་ཙོགས་སི་ཉམས་ལེན་ཅིག་ཅོ་ཅིག་དང་མཉམ་པོ་དེ་ནི་ང་དང་མི་ཡུལ་ནས་བསྟོད་པ་བཏང་ན་དེ་ནི་མ་ནི་ང་དང་འོ་ད་ཐད་ཅེས། མི་ཡུལ་ནས་དེ་ཙོགས་སི་ཉམས་ལེན་ཅོ་ཅིག་དང་མཉམ་པོ་ང་དང་ད་ཨི་མི་ཨི་བ་གནོད་པ་ཨི་ཟུག་ཅོ་ཅིག་དང་ཨ་བོ་བ་ད་རུང་ཁོ་ཨི་ཟུག་ཅི་རུག་མ་ནི་ཨི་མི་བདེ་མག་མི་ནུག། མ་ནི་ཨི་མི་མ་ནི་སྨྱོན་པ་ཙོགས་འདུག། མ་ནི་ལྐུགས་པ་འདུག། ཨི་མི་ཨི་ཟུག་རང་གནོད་པ་ཅོ་ཅིག་དང་ད་ཨ་བ་ཅོ་དགོས་པ་ཨི་ཙོགས་ཨི་ཙོགས་ཅོ་དགོས་པ་ཟེར་ཏེ་པད་མི་ཡུལ་ནས་པད་ང་དང་མ་དགྲ་བཏང་ན་དེ་ཅང་ཁྱད་མེད་པ། འོ་བསྟོད་པ་བཏང་ན་ཐད་པོ་ཡོང་ཅེས་སི་པ་ད་ང་འཇིགས་པོ་ན་ང་ཅ་ནག་བསམ་ཅེས་མེད་པ། མ་དགྲ་བཏང་ན་འོ་ད་ང་མ་དགྲ་བཏང་འདུག་ང་མ་ནི་མ་འགྲིག་བསམ་པའི་སེམས་སྡུག་པོ་སོང་སྟེ་སེམས་སྐྱོ་སྟེ་སེམས་པ་ད་ཟུག་ཆ་ཅེས་མེད་པ་དེ་ཟུག་ཆ་བ་བསམ་ན་རྣམ་ཉོ་ན་སོ་ས་ནོ་ཞུ། བསྟོད་ན་དགའ་བ་སྨད་ན་མི་དགའ་བ་ཞུ་སེ། བདེ་ན་དགའ་བ་མི་བདེ་ན་མི་དགའ་བ་ཟེར། དེ་ནས་སྐྱིད་པོ་བྱུང་ན་དེ་ནི་ང་དང་དེ་ཙོགས་སི་ཉམས་ལེན་ཙོགས་ཆོས་སུ་བསམ་ཅེས་པ་ཐང་ཆོས་སུ་སྡུག་པོ་ཞིག་བྱུང་ན་ཡང་མི་བསམ་ཅེས། ཡང་བར་བར་ལ་མ་ནི་སྡུག་པོ་རེ་བྱུང་བ་ཅིག་དང་མཉམ་པོ་དེ་ནི་པ་ཆོས་བསམ་ཅེས་དེ་ཙོགས་སི་ཉམས་ལེན་བསམ་ཅེས། སྐྱིད་པོ་ཡོང་བ་ཅིག་དང་ཆོས་མ་ནི་མི་བསམ་ཅེས། ཆོས་པོ་ཅང་མི་ད་དེ་ག་ནོག་པ་ཅང་མི་སྐྱག་པ་ཟེར་དུ་དེ་ཙོགས་སི་བསམ་ཅེས་དེ་ཙོགས་མན་པ། དེ་ནི་སྐྱིད་ན་སྡུག་ན་དེ་ཙོགས་སི་ཉམས་ལེན་པོ་དུས་རྟག་ཏུ་ང་དང་ཅོ་ཅེས། འོ་ས་ནོ། དེ་ཙོགས་སི་འོ་ད་སྐྱིད་ན་བདེ་ན་དགའ་བ་མི་བདེ་ན་མི་དགའ་བ་འོ་ད་དེ་ཙོགས་སི་ཟུག་ཅོ་འོ་ས་མ་ནོ། རྙེད་ན་དགའ་བ་མེད། དེ་ནས་བསྙེན་བཀུར་ཅོ་ཅེས། དེ་ནས་ཆོས་ང་དང་དེ་ཙོགས་སི་ཆོས་སུ་ཅོ་ཟེར་ན་མི་གཞན་མའི་ང་དང་བསྙེན་བཀུར་འོ་ད་ང་དང་རྒྱུ་ནོར་དཔལ་འབྱོར་ཡིན་འགྲོ་ཡ་དེ་མན་པ་ང་དང་ཕྱག་མཆོད་འབུལ་ཅོ་འགྲོ་ད་དེ་ཙོགས་སི་ཅོ་ན་དེ་ནས་ཐད་ཅེས། ཧ་ལེ། དེ་ནས་དེ་ཐད་ཅེས། མི་རྙེད་ན་འོ་ད་དེ་ཆོས་དེ་ཙོགས་སི་ཉམས་ལེན་ཅོ་སེ་རང་ཉམས་ལེན་ཅོ་མཁན་ཅིག་ཡིན་ན་དེ་བ་མི་གཞན་མའི་བསྟོད་བསྔགས་ཙོགས་ད་ཅི་ཞུ་མཁན་ཙོགས་སི་བསྟོད་བསྔགས་ཙོགས་མི་ཅོ་ཅེས་དེ་ན་ཙོགས་བསྙེན་བཀུར་ལ་སོགས་པ་དེ་ཟུག་ཅང་གང་མ་ཅོ་ན་དེ་ནས་མི་དགའ་ཅེས། དེ་ཟུག་མན་པ། དེ་ནས་ང་དང་བསྙེན་བཀུར་བྱུང་ནའང་དེ་མ་བྱུང་ནའང་དེ་ཙོགས་སི་དེ་ནས་ང་དང་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་བའི་དེ་ཙོགས་སི་ང་དང་ལམ་རིམ་མི་ཉམས་ལེན་ནུན་ང་དང་དུས་རྟག་ཏུ་ཁོ་རྙེད་པ་བྱུང་ན་མ་བྱུང་ན་ཅོ་དགོས་ས་ནོ་གསུངས་ཏེ་ན། སྙན་ན་མ་སྙན། དེ་ནས་སྙན་གྲགས་བྱུང་ན་དེ་ཙོགས་སི་ང་དང་ཉམས་ལེན་ཅོ་ཟེར་ན་པ་དེ་སྙན་གྲགས་བྱུང་སེ་དེ་ནས་མི་ཡུལ་ནས་ཚིག་བཟང་པོ་དེ་ནས་སྙན་པོ་སྙན་པོ་ཟེར་ཅེས་དང་དེ་ནས་ཙོགས་རང་སྐད་གྲགས་ཆ་ཅེས་དང་དེ་ཟུག་བྱུང་ན་ཐད་ཅེས། དེ་ནས་དེ་ཙོགས་ཅོ་ཅེ་ན་ཅང་སྐད་གྲགས་མ་ཆ་པ་ཁོ་རང་ཁོ་རི་ཁུག་ལུང་ཁུག་ཤེས་དེ་ཙོགས་སི་ཉམས་ལེན་ཅོ་འདུག་དེ་མི་སོང་ཧ་མ་གོ་ན་ད་ཡི་ཅང་མི་ནུག་ག་དེ་མི་ནས་ཧ་གོ་མི་ནུག་ཅི་ཅོ་ད་ང་ཡི་ཟུག་ཅོ་འདུག་སེ་ཅང་ཁར་ཇི་ཡང་ཐོབ་པ་མི་རག་ད་ཅང་ང་ཟུག་ཞིག་མི་རག་བསམ་སྟེ་དེ་ཟུག་ག་ཟུག་མི་བསམ་ཅེས། དེ་ག་ཟུག་ཞིག་བྱུང་ན་སྙན་གྲགས་བྱུང་ནའང་སྙན་གྲགས་མ་བྱུང་ནའང་མི་ཡུལ་ནས་ང་དང་ཙམ་ཞིག་ཨ་ཟུག་ཅོ་ནའང་མ་ཅོ་ནའང་དེ་ཙོགས་སི་ང་དང་འོ་ད་ཉམས་ལེན་པོ་ཁེ་ཏོག་ག་ཞུ་ག་ནི་ཉམས་ལེན་པོ་དུས་རྟག་ཏུ་ཅོ་ག་ས་ནོ་ཞུ་ཟེར་སྐྱོད་པ་ས་ན་དེ་དག་ཀུན་ཀྱང་ཆོས་བརྒྱད་ཀྱི་རྟོག་པའི་དྲི་མས་མ་སྦགས་ཤིང་། དེ་ཀུན་ཀྱང་ཁེ་ཏོག་གི་ཉམས་ལེན་ཀུན་ཀྱང་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་པ་འཇིག་རྟེན་ཆོས་བརྒྱད་ཀྱི་རྟོག་པའི་དྲི་མ་ཙམ་གྱིས་ཡང་མ་སྦགས་ཤིང་ཞུ་ཟེར་མ་སྦགས་པ། དེ་ཙོགས་སི་དྲི་མ་ཙམ་གྱིས་མ་གོས་པ་ཞུ་ཟེར་ན། མ་གོས་པར་ཤོག་ཞུ་བའི་ཚུལ་དུ་ཆོས་ཀུན་སྒྱུ་མ་མ་གོས་ཤིང་། མ་གོས་པ་མ་ཚད་དེ་ནི་ཆོས་ཀུན་སྒྱུ་མ་ཤེས་པའི་བློ། ཞེན་མེད་བྱུང་བ་བློ་གྲོས་སུ། དེ་ཙོགས་སི་ཆོས་ཐམས་ཅད་ཡོད་པ་ཐམས་ཅད་དེ་ནི་ང་དང་ག་ཟུག་ཅ་ལག་ཞིག་ཡོད་ན་དེ་ཙོགས་སུ་སྒྱུ་མ་ཙོགས་ཤིག་ཤེས་པའི་བློ། སྒྱུ་མ་ཡོད་དེ་དང་རྫུ་འཕྲུལ་ཙོགས་ཤིག་ཡིན་མཁན་པོ་ཤེས་དགོས་ས་ནོ། ཏེ་བོ་ཚང་མ་ཏེ་ནེ་ང་ཏང་ཅ་ལག་འདྲ་མིན་སྣ་ཚོགས་ཀ་ཟུག་ཞིག་ང་ཏི་བསམ་པའི་ནང་མཐོང་ང་འགྲོ་ང་ཏང་ཚོར་ར་འགྲོ་ཡ་ང་ཏང་ཟ་འགྲོ་ཡ་དྲི་མའི་ཚོར་ར་འགྲོ་ཡ་ང་ཏང་ལུས་སི་ང་ཏང་ཨ་ཟུག་གུ་འཇམ་པོ་ཏེ་ནེ་ང་ཏང་ཏེ་ཙོགས་སུ་ཀ་ཟུག་ཞིག་ཉོ་ན་ཅི་ཅ་ལག་མཐོང་མཁན་པོ་ཚང་མའང་ཏེ་ནེ་སྒྱུ་མ་ཙོགས་སྒྱུ་མ་ཞུ་ན་ཏེ་ནེ་ང་ཏང་ཟ་ཅེས་སི་སྒྱུ་མ་ཞུ་སེ་མ་རག་ཧེ་ཡང་ཏེ་སྒྱུ་མ་ཞུ་ན་ཅི་ཞུ་ནོག་ཟེར་ན་རྫུ་འཕྲུལ་ཞུ་ནོག་རྫུ་འཕྲུལ་ཙོགས་ཧ་ལ། ཆོས་ཀུན་ཏེ་ནེ་སྒྱུ་མ་ཞེས་པ་ལོ་ཆོས་ཚང་མ་རྫུ་འཕྲུལ་ཙོགས་ཤིག་ཡིན། ང་ཏང་དག་ས་གནས་སྐབས་མཐོང་ཅེས་ཙོགས་ཤིག་མ་གཏན་གྱི་ཏེ་ནེ་བདེན་པའི་རང་ཏེ་ཙོགས་སུ་མེད་བསམ་སྟེ་ང་ཏང་གནས་སྟངས་ཏེ་ནེ་ང་ཏང་གནས་ལུགས་མི་མཐུན་པ་ཞུ་ནོག། ཏེ་ནེ་ང་ཏང་མཐོང་ཅེས་པོ་དང་ཏེ་ནེ་ང་ཏང་བདེན་པའི་གནས་སྟངས་པོ་ཙོགས་མན་མཁན། དཔེར་ན་སྒྱུ་མ་རྫུ་འཕྲུལ་པོ་བདེན་པའི་ང་ཏང་ཨི་ཟུག་རྫུ་འཕྲུལ་ཞིག་བསྟན་ཏེ་ཏེ་ནེ་ང་ཏང་ཇ་དུ་ཞིག་བསྟན་ཏེ་ཨ་ཀ་ང་ཏང་ཨི་ཟུག་བྱིས་པ་ཞིག་ཨི་ཟུག་ད་ཇ་དུ་ཨི་ཟུག་ད་སྤྲུལ་ལ་ཡོད་ན་ཏེ་བྱིས་པ་བོ་བདེན་པའི་བྱིས་པ་ཡོད་ན་ཡོད་ན་མ་ནོག། ཡིན་ན་ང་ཏང་མཐོང་ང་ནོག་པ། ཡིན་ན་ཏེ་བོ་བདེན་པའི་མ་ནོག། ཏེ་ཙོགས་ས་ཨི་ཆོས་ཚང་མ་འཇིག་རྟེན་ནི་ད་རྒྱུ་ནོར་ལོངས་སྤྱོད་ཡིན་འགྲོ་འོ་ད་འཇིག་རྟེན་རི་ར་བ་ཁང་ཁྱིམ་ཡིན་འགྲོ་ཅི་ཚང་མ་སྒྱུ་མ་ཙོགས་ཡིན་ན་ཐང་། འོ་ད་བདེན་པའི་གནས་ལུགས་དང་མི་མཐུན་པ་ཞིག་ཏེ་ཟུག་ཅིག་ཡིན་བསམ་དགོས་ས་ནོག་བསམ་པའི་བློ་ཡོད། ཆོས་ཀུན་སྒྱུ་མ་ཞིག་ཞེན་མེད་བཅིང་བ་ལས་གྲོལ་སོ། ཏེ་ཙོགས་སེ་བློ་ཡོད། ཏེ་ཙོགས་སེ་ང་ཏང་ཅ་ལག་དང་རྒྱུ་ནོར་ལོངས་སྤྱོད་དང་ང་ཏང་ཏེ་ཚོ་དང་ཞེན་པ་མེད་པ་ཡོང་བར་ཤོག། ང་ཏང་དག་ས་ཏེ་ཙོགས་སེ་ཞེན་པ་དེ་གིས་བཅིངས་ཏེ་ཡོད་དེ་ནོག་པ། ང་ཏང་པ་ཁོ་ན་གནས་སྟངས་གནས་ལུགས་བདེན་པའི་གནས་མདོར་ན་ང་ཏང་སྟོང་པ་ཉིད་མ་རྟོགས་པ་མ་རིག་པ་རྨོངས་པས་ང་ཏང་འཐིབས་ཏེ་ཡོད་དེ་ནོག་པ། འོ་ཏེ་མ་རིག་པ་རྨོངས་པས་བཅིང་བ་ལས་ཏེ་ནེ་ང་ཏང་བཅིངས་ཏེ་ང་ཏང་བསྡམས་ཏེ་བོར་ཏེ་ཡོད་དེ་ནོག་པ། ཏེ་བོ་ནེ་ང་ཏང་གྲོལ་བར་ཤོག་ཞུས་ཏེ་ནོག། མདོར་ན་ཆོས་ཀུན་སྒྱུ་མར་ཤེས་པའི་བློ་ཞེན་མེད་བཅིང་བ། ཆོས་ཀུན་ཏེ་ནེ་འོ་ད་གནས་སྟངས་གནས་ལུགས་མི་མཐུན་པ། ཏེ་ནེ་ཆོས་ཀུན་སྒྱུ་མ་ནང་བཞིན་རྫུ་འཕྲུལ་ནང་བཞིན་ཡིན་མཁན་ང་ཏང་ཧ་གོ་དགོས་ས་ནོག། ཏེ་ཧ་གོ་སེ་ཏེ་བསམ་པའོ་མཉམ་པོ་ཏེ་ནེ་ང་ཏང་ཅི་དགོས་ས་ནོག། ཆོས་ཏེ་ཙོགས་སུ་ན་ཞེན་པ་ཆགས་ཞེན་ཅོ་དགོས་ས་མ་ནོག། ཆགས་ཞེན་མེད་པ་ཏེ་ནེ་ང་ཏང་ཏེ་ཙོགས་སེ་ཆགས་ཞེན་དང་ཏེ་ཙོགས་སེ་གནས་སྟངས་གནས་ལུགས་པོ་སྒྱུ་མ་ཙོགས་ཆོས་ཚང་མ་ཏེ་ནེ་རྫུ་འཕྲུལ་ཅིག་ཡིན་མཁན་ཧ་མ་གོ་མཁན་ནི་རྨོངས་པས་འཐིབས་ཏེ་ཏེ་ནེ་ང་ཏང་ཏེ་ཙོགས་ཆོས་སུ་ན་པ་ཁོ་རང་ང་ཏང་ཅ་ལག་ཚང་མ་ལ་ཞེན་པ་ཅོས་ཏེ་ཡོད་མཁན་པོ་ཏེ་ནེ་ང་ཏང་ཏེ་ལས་ཏེ་བཅིངས་ཏེ་ཡོད་མཁན་ལས་ང་ཏང་དུས་རྟག་ཏུ་གྲོལ་བར་ཤོག་ཞུས་ཏེ་ནོག། ཧ་ལས་དེ་དག་ཀུན་ཀྱང་ཆོས་བརྒྱད་ཀྱི། རྟོག་པའི་དྲི་མས་མ་སྦགས་ཤིང་། ཆོས་ཀུན་སྒྱུ་མར་ཤེས་པའི་བློ་ཞེན་མེད་བཅིང་བ། མདོར་ན་ཆོས་ཀུན་སྒྱུ་མར་ཤེས་པའི་བློ་ཞེན་མེད་བཅིང་བ་ལས་གྲོལ་ཆོས་ཆོས་ཚང་མ་ཀ་ཟུག་ཅ་ལག་ཞིག་ཡིན་ན་ཏེ་བོ་ཚང་མ་ཏེ་ནེ་སྒྱུ་མ་ཙོགས་ཤེས་པས། མདོར་ན་ཏེ་ཙོགས་སེ་གནས་སྟངས་གནས་ལུགས་ཏེ་ནེ་ཏེ་ཙོགས་སེ་ཏེ་གནས་སྟངས་གནས་ལུགས་པོ་ཚང་མ་ཧ་གོ་སེ་མདོར་ན་སྟོང་པ་ཉིད་རྟོགས་པའི་བློ་ཡོད་ཟེར་ཏེ་ན་ཏེ་ནེ་ང་ཏང་ཞེན་པ་མེད་པ་ཏེ་ནེ་ཞེན་པ་མེད་པ་ང་ཏང་པ་ཏེ་ནེ་མ་རིག་པའི་དབང་གིས་འདོད་ཆགས་ཞེ་སྡང་ཏེ་ཙོགས་སེ་སྐྱོ་ན་པོ་ཏེ་ཙོགས་སེ་མ་རིག་པ་ལས་ང་ཏང་བཅིངས་མཁན་ལས་ཏེ་ནེ་ང་ཏང་དུས་རྟག་ཏུ་གྲོལ་བར་ཤོག། ཏེ་གྲོལ་ན་ཏེ་ནེ་ང་ཏང་འོ་ད་ཆོས་ཚང་མ་ཏེ་ནེ་ཅ་ལག་ཀ་ཟུག་ཞིག་ཡིན་ན་ཏེ་བོ་ན་ཞེན་པ་དང་ཆགས་པ་དང་ཏེ་ཙོགས་ཚང་མ་པ་རྒྱལ་ལ་འདུག་པོ་ཏེ་ཟུག་ཟེར་ཏེ་ཏེ་ནེ་ཏེ་ཞེན་པ་དང་ཆགས་པའི་དབང་གིས་སྡིག་པ་མང་པོ་ཞིག་བསགས་ནོག་པ། ཏེ་ཚང་མ་མེད་མཁན་ཆ་ཅེས་ས་ཟུག་ཡོད་ཏེ་ན། མདོར་ན་འུ་ཟུག་ཞིག་ནོག་ཞུ་ཅེས་ཟེར། དེ་དག་ཀུན་ཀྱང་ཆོས་བརྒྱད་ཀྱི། རྟོག་པའི་དྲི་མས་མ་སྦགས་ཤིང་། ཆོས་ཀུན་སྒྱུ་མར་ཤེས་པའི་བློ་ཞེན་མེད་བཅིང་བ་ལས་གྲོལ་ཤོག་ཞུ་ཟེར། མདོར་ན་ང་ཏང་དུས་རྟག་ཏུ་ཏེ་ནེ་ཆོས་བརྒྱད་ཀྱི་དྲི་མས་མ་སྦགས་པ་ཞིག་ཆོས་ཀ་ཟུག་ཞིག་ཅོ་ན་ང་ཏང་བློ་སྦྱོང་ཉམས་ལེན་ཡིན་འགྲོ་ཡང་ང་ཏང་ཆོས་ཀ་ཟུག་ཞིག་ཅོ་ཡོད་ན་ཏེ་ནེ་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་མི་ཆ་ཅེས་པོ་མ་ཁག་ཅན་ཡིན་ཀ་རག་ལ། ང་ཏང་ཏེ་ནེ་ང་ཏང་ཅི་ཞིག་ཅོ་ན་ཙེ་བིག་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ན་ཁོ་སྡིག་པ་ཡོད་ཀྱག་ཁོ། ཏེ་སོང་པ་སང་ན་ཀ་ཟུག་ཞིག་ཡིན་ན་ཙམ་ཐུབ་ཉན་ཐུབ་པའི་ཏེ་ནེ་རང་མ་ཎི་ཞིག་བཏོན་ན་འགྲོ། སྐོར་ར་ཞིག་ཕུལ་ལ་འགྲོ། ཡང་ང་ཏང་བསྙེན་གནས་སྨྱུང་གནས་བཞུགས་ག་འགྲོ། ཡང་ང་ཏང་སྒོ་ལྕགས་ཤིག་ཕུལ་ལ་འགྲོ། ཅི་ཡིན་ན་མིའི་ལྟ་ཅེས་ཁོ་མིས་ཨི་ཟུག་ཅོ་ཅེས་མིས་ཨི་ཟུག་ཟེར་འདུག་ཟེར་ཅེས་ནོ་མན་པ་རང་སེམས་པའི་ནང་ནེ་མིས་ཅི་ཟེར་ན་མ་ཟེར་ན་སེམས་པ་དཀར་པོའི་ཐོག་ནེ་ཆོས་ཤོད་ཅེས་པོ་བདེན་པའི་ཏེ་ནེ་ང་ཏང་ཨ་ཟུག་ཆ་རྒྱ་ཆུ། ཏེ་ནེ་བློ་སྦྱོང་ཉམས་ལེན་ཅོ་ཅིག་དང་མཉམ་པོ་ཏེ་ནེ་ང་ཏང་བདེན་པའི་མི་ཁག་ཅིག་གི་པེད་ཁོ་ན་ཉམས་ལེན་ད་གྱོང་ཁ་རང་ལེན་རྒྱལ་ཁ་གཞན་ལ་ཕུལ་ལ་ཙོགས། འོ་ད་རང་རྒྱལ་ལ་ཅོ་ཀ་ནེ་མི་སེ་གཡོ་བ་སོག་པོ་ཅོ་ན་ད་རུང་ཏེ་མི་རྒྱལ་ལ་ཅོ་ཟེར་ན་པ་དགེ་བའི་བཤེས་གཉེན་ཙོགས་ལྟ་ཅིག་ལྟ་ཅིག་ད་མཉམ་པོ་མི་ཚང་མས་ང་ཏང་མ་ནེ་ལྐུགས་པ་ཙོགས། མི་ཚང་མས་པ་ཁོ་རང་ང་ཏང་ཅི་ཟེར་ཅེ་ན་ཏེ་ནེ་མ་ནེ་ཅང་མ་ཤེས་ཀ་ན་སྨྱོན་པ་ཙོགས་ཏེ་ཟུག་མཐོང་ནོག། མི་གྲལ་བུད་དེ་ཁྱི་གྲལ་ཚུད་རྒྱུ་དོ། ཏེ་ཙོགས་སེ་ང་ཏང་ཨ་ཟུག་བློ་སྦྱོང་ཉམས་ལེན་ཅོ་ག་ནུན་པད་མི་ཅི་ཙོགས་སེ་ན་པད་ཁོ་ན་བདེན་པའི་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་པའི་ཉམས་ལེན་ཅོ་ག་ནུན་པད་ཁོ་ན་མི་སོ་སོ་མཐོང་སེ་མི་ཡུལ་ནི་པད་ཁོ་ན་མི་པ་ཏ་མེད་མཁན་ཅང་ཧ་མ་གོ་མཁན་མི་ཆད་པོ་ནད་པོ་པད་ཁོ་ན་ཏེ་ཙོགས་སེ་ཨ་ཟུག་མཐོང་དོ་ང་ཏང་། དེ་སོང་པ་མི་གྲལ་བུད་དེ་ཁྱི་གྲལ་ཚུད་ཟེར་དུས་པ་མིའི་གྲལ་ནས་བུད་དེ་པ་ཁྱི་ཙོགས་སེ་ནོག་ཟེར། མི་ནི་ཡིན་ནའང་བློ་སྦྱོང་ཉམས་ལེན་པོ་ཡོད་དེ་ནོག་ཟེར། བློ་སྦྱོང་ཉམས་ལེན་བདེན་པའི་ཆོག་ག་ཡིན་ན་དེ་དེ་ཙོགས་སང་ཁོ་ན་སྟངས་ཅིག་ཡོད། ཚང་མ་དེ་ཙོགས་འགྱུར་ར་ནོག་ཞུ་སེ་མ་ནོག། མི་གྲལ་བུད་དེ་ཁྱི་གྲལ་ཐོབ་ཟེར་ཙོགས་ད་དེ་ཙོགས་སེ་པད་ཁོ་རང་མི་པད་པད་མི་ག་འདུག་ཆགས་ཟེར་དེ་མ་དེ་ཙོགས་སང་ཆ་ཅེས་སེ་སྐབས་ཡོང་ཞིག་ཅེ་ནོག་ཡོང་ང་ནོག། དེ་ཡོང་ནའང་ཁོ་རང་བློ་སྦྱོང་ཉམས་ལེན་དེ་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་པ་ཅོ་དགོས་ས་ནོག་ཞུ་སེ། དེ་ནས་ཁོ་ང་དང་ད་ཅི་ཞུ་ག་ཚོ་མཐོང་ཆོག་པ་ཁོ་རང་རྒྱལ་ལ་ཅོ་ག་ནི་མི་ཚེ་ཡོད་སོག་པོ་ཅོ་ན་རང་དེ་ནས་ཨ་ཟུག་ཞིག་ཅོ་ན་ཕམ་པོ་རང་ཁུར་ཆེ་ཕམ་ཁ་བོ་རང་ཁུར་དེ་ཟུག་གྱོང་པོ་རང་ཁུར་ར་ཅེ་དེ་མི་ནི་ད་ཡིད་ཅང་མི་ནུག་དེ་མག་མི་ནུག་མ་ནི་ཡིད་མི་ནུག་དེ་དེ་ནས་ཆད་པོ་ནང་པོ་ཚོ་ཅེ་དུ་འགྲོ་པ་ཁོ་འཇིག་རྟེན་གྱི་ཨི་ཚང་མ་ཞེན་པ་ཆགས་པ་སྤང་ཅེས་སི་ཕིའ་རང་ཡིན་ན་པད་ཁོང་ཆད་པོ་ཙོགས་གོ་ཟག་ཆད་པོ་ཀུན་དེ་ཟུག་ཀུན་དེ་འགྲོ་ན་མི་ནི་ཁྲེལ་ཅེས་སོགས་མི་འདྲ་མི་འདྲ་ཡོང་ནོག་པ། ཡིན་ན་ཁྲེལ་མ་ཁྲེལ་ལ་མ་ལྟོས་པ་རང་བློ་སྦྱོང་ཉམས་ལེན་ཅོ་དགོས་ཅེས་པོ། འོ་ད་དེ་བོ་མི་སེ་ཟེར་མ་ཟེར་མ་ལྟོས་པ་ཅོ་ཅེས་པོ་ཆོས་བརྒྱད་ཀྱི་དྲི་མས་མ་འབག་པ་ཅིག་དགོས་ས་ནོག་ཅེས་སོ། མ་འབག་པ་ཟེར་ན་མ་གོས་པ། འཇིག་རྟེན་ཆོས་བརྒྱད་ཀྱི་དྲི་མ་ཙམ་གྱིས་མ་གོས་པ་ཅིག་ཅོ་དགོས་ས་ནོག་ཅེས་དང་། དེ་སྐད་པ་ང་དང་དུས་རྟག་ཏུ་དུས་རྒྱུན་དུ་ང་དང་ཀ་ཟུག་ཞིག་ཅོ་ན་ཆོས་ཀ་ཟུག་ཞིག་ཅོ་ན་ཡོན་ཆབ་ཞིག་ཕུལ་ལ་འགྲོ། མཆོད་མེ་ཕུལ་ལ་འགྲོ། སྐོར་ར་ཞིག་ཕུལ་ལ་འགྲོ། གོ་ཆག་ཞིག་ཕུལ་ལ་འགྲོ། བསྙེན་གནས་སྨྱུང་གནས་ཞུ་ད་ཅི་ཆོས་ཞིག་ཅོ་ན་དེ་ནི་ང་དང་འོ་ད་འཇིག་རྟེན་ཆོས་བརྒྱད་ཀྱི་དབང་དུ་མ་སོང་པ་དེ་ཆོས་པོ་པ་ན་བསམ་པ་རྣམ་པར་དག་པའི་སྒོ་ནས་ང་དང་སེམས་གཏིང་ནས་ཆོས་ཀྱི་སེམས་པའི་དཀྱིལ་ནས་བདེན་པའི་ཁོ་རང་ལྷག་བསམ་རྣམ་དག་ཆོས་སུ་ཆོས་ཅོ་དགོས་ཅེས་པོ་མ་ཁག་ཅན་ཡིན་ཁག། ཆོས་ཅོ་ནའང་དེ་ཁོ་ཅོ་སྟངས་མ་ཤེས་ན་དེ་ཙོགས་སེ་འཇིག་རྟེན་ཆོས་བརྒྱད་ཀྱི་དབང་དུ་ཆ་ན་དེ་ནས་ཡང་ཁོ་སྡིག་པའི་རྒྱུ་ཆ་ཅེས་སོགས་དེ་ཙོགས་སེ་ཨ་ཟུག་ཡོད་དེ་ན་སྐྱོད་པ་ཟེར་ན་དེ་ཙོགས་མན་པ་རང་ཆོས་པོ་ཀ་ཟུག་ཞིག་ཅོ་ཡོད་ན་བསམ་པ་རྣམ་དག་ལྷག་བསམ་རྣམ་དག་དེ་ནས་བདེན་པའི་རང་དེ་ནས་འོ་ད་འདི་ཕྱིའི་ལེགས་ཚོགས་ཀུན་གྱི་རྒྱུ་ཞུ་མི་ཚེ་འདིའི་དེ་ནི་ང་དང་འོ་ད་ཆོས་ཕྱོགས་ཀྱི་བྱ་བ་ཀ་ཟུག་ཞིག་ལས་ཀ་ཟུག་ཅན་དེ་འོ་ན་རྒྱལ་ལ་ཡོང་ཅེས། སྐྱེ་བ་ཕྱི་མ་ནས་ཕྱི་མ་དུ་རྫོགས་པའི་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་སྟེ་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་དེ་དེ་ནི་ང་དང་དོན་སྒྲུབ་ཅེས་སི་དེ་ཙོགས་སེ་ཀུན་སློང་ཁུར་ཏེ་དེ་ནི་ང་དང་ཆོས་ཅོ་དགོས་ཅེས་པོ་ཀ་ཟུག་ཞིག་ཅོ་ན་མ་ཁག་ཅན་ཡིན་ཀ་རག་ལ། མ་ན་ང་དང་ནང་པ་སངས་རྒྱས་པའི་ཆོས་ཞུ་མཁན་པོ་དེ་ནི་ང་དང་གཙོ་བོ་ཀུན་སློང་ཐུགས་བསམ་མི་ཀ་རག་ལ་ས་ནོག་མ་གཏོགས་ཕི་ལོག་ནས་ཆོས་ཟུག་ཅོ་སྟངས་ཤིག་ག་མ་ནི་རག་ལ་ས་མ་ནོག་ལ། དེ་ན་ཙོགས་ས་ཐེག་པ་ཆེ་ཆུང་གི་ཆོས་ཞུ་མཁན་པོ་དེ་ན་བསམ་པ་ཁྱེར་སྟངས་ཀ་བོ་ང་དང་བསམ་བློ་བཏང་སྟངས་ཀ་རག་ལ་ས་ན་སེམས་ཅན་ཐམས་ཅད་ཀྱི་དོན་དུ་སངས་རྒྱས་ཀྱི་གོ་འཕང་ཐོབ་ཅེས་ཐེག་པ་ཆེན་པོ། དེ་ནི་རང་གཅིག་པོ་འཁོར་བ་ནས་ཐར་ཅེས་སི་ཕིའ་དེ་ནི་ཐེག་པ་ཆུང་ངུ་ཞུ་ན་དེ་ནི་ང་དང་འོ་ད་ཨ་ཟུག་གོ་ཐེག་པ་དམན་པ་ཞུ་སེ་དེ་ཙོགས་ཞུ་ན་ཆུ། དེ་བོ་ཁྱེར་ཏེ་ན་ང་དང་ཕི་ལོག་ནས་ཅོ་བཟོ་འདུག་བཟོ་ཀ་ཅང་དེམ་ཅིག་ཨ་ཟུག་ཡོད་མ་ནོག། གཙོ་བོ་ནང་བསམ་བློ་བཏང་སྟངས་ཀ་ཡིན་ནོག། སྐྱོད་པ་ནང་པ་སངས་རྒྱས་པའི་ཆོས་ཞུ་མཁན་པོ་ཕི་ལོག་ནས་ཅོ་བཟོ་འདུག་བཟོ་ཀ་བོར་གོ་ཆག་ཞིག་ཕུལ་ལ་འགྲོ། ཡོན་ཆབ་ཕུལ་ལ་འགྲོ། མཆོད་མེ་ཕུལ་ལ་ཅི་ཞིག་ཅོ་ཡོད་ན་དེ་གཅིག་པོ་ཅོ་ཅེས་སི་ཀ་ནང་པ་སངས་རྒྱས་པའི་ཆོས་ཟེར་ཏེ་ང་དང་ཁས་ལེན་ཐུབ་ཅེས་དཀགས་པོ་ནོག། དེ་གཅིག་པོས་ཅི་ཟེར་ནང་བསམ་པའི་ཐོག་ནས་ཡོང་དགོས་ས། ནང་བསམ་པའི་ཐོག་ནས་ལྷག་བསམ་རྣམ་དག་ཅིག་ཀ་ཟུག་ཞིག་ཅོ་ན་ཡོན་ཆབ་ཏིང་གཅིག་ཕུལ་ནའང་ཆོས་རྣམ་དག་ཆ་ཅེས་སུ་རྒྱག། མ་ན་ནང་བསམ་པའི་སྟེང་ནས་དེ་ཡང་ཅིག་མེད་པ་ཕྱི་ལོགས་ལྟན་ཅེས་ཙོགས་ཤིག་དེ་ཟུག་ཞིག་ཐོག་ནས་ཅོ་ན་སྐྱབས་འགྲོ་དང་དེ་ཟུག་གི་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ལ་དད་པས་ཀུན་ནས་བསླངས་ཏེ་ཅང་དེ་ཡང་ཅིག་མེད་པ་མིའི་ལྟན་ཅེས་གཅིག་པུ་གི་མ་ནི་ཡོན་ཆབ་མ་ནི་འབུམ་ཁྲི་ཕྲག་ཕུལ་ནའང་ཁོ་ནང་པ་སངས་རྒྱས་པའི་ཆོས་ཟེར་ཆ་ཅེས་ཤིག་ཅང་མེད་ཀྱག་ག་ལ། ཤོད་པ་ཟེར་ན་སྐྱབས་འགྲོ་རྣམ་པར་དག་པས་ཟིན་པའི་ཐོག་ནས་སྐྱབས་འགྲོ་རྣམ་པར་དག་པ་རང་སེམས་མི་ཐོག་ཡོད་པའི་ཐོག་ནས་དེ་ནས་ཆོས་ཀ་ཟུག་ཅིག་ཅོ་ན་ནང་པ་སངས་རྒྱས་པའི་ཆོས་ཆ་ནོག། དེ་ན་ཙོགས་ས་དེ་ནི་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་དེ་ནི་མཆོད་མེ་ཅིག་ཕུལ་ལ་ཡོད་ནའང་ཐེག་པ་ཆེན་པོའི་ཆོས་ཆ་ནོག། དེ་མན་པ་རང་གཅིག་པོའི་ཕིའ་ང་སྐྱིད་པོ་ཡོང་བར་ཤོག། ང་ཚེ་འཁོར་བ་ནས་འགྲོལ་བར་ཤོག་ཟེར་ཏེ་དེ་ཙོགས་སེ་ཕིའ་དེ་ནི་མཆོད་མེ་འབུམ་གཅིག་ཕུལ་ལ་ཡོད་ནའང་དེ་ཁོ་ཅིའི་ཕུལ་ལ་ཡོད་ནའང་ཁོ་ཐེག་པ་ཆུང་ངུ་ནས་ཆོས་ཆ་ནོག། ཤོད་པ་ས་ན་དེ་ཙོགས་ཚང་མ་བསམ་པ་བཏང་སྟངས་ཀ་ང་དང་མ་ཧྲ་འདྲ་རག་ལ་ས་ན་ཤོད་པ་དུས་རྒྱུན་དུ་ང་དང་འོ་ད་ཆོས་ཀ་ཟུག་ཞིག་ཅོ་ན་རྣམ་པར་དག་པའི་ཐོག་ནས་ཅོ་དགོས་ཤེས་པོ་མ་ཁག་ཅན་ཤོད་ད་རྒྱག་ལ་ལེ། འོ་ད་འུ་ཟུག་ཅིག་ཡིན། ཚང་མ་ལ་ཐུགས་རྗེ་ཆེ་ཇུ་ལེ། དེ་ནི་ང་དང་བློ་སྦྱོང་ཚིག་བརྒྱད་མའོ། དེ་ནི་དགེ་བཤེས་གླང་རི་ཐང་པས་མཛད་པའི་བློ་སྦྱོང་ཚིག་བརྒྱད་མའོ། དེ་ནི་ང་དང་ཡིད་ན་འོ་དང་ཚར་ཏེ་ནོག། དེ་ནི་ངས་ཚང་མས་དེ་ནི་དེ་ཐོག་ངས་ཚང་མས་བློ་སྦྱོང་ཚིག་བརྒྱད་མའོ་བློ་དེ་ནི་ང་དང་ཟུམ་སྟེ་ཧ་ལ་དེ་ནི་ང་དང་ཁ་འདོན་ན་ས་ལ་མཛད་ཅེས་དང་དེ་ཙོགས་སེ་ང་དང་དེ་ཚོ་ཀུན་ངས་མང་པོ་ཐོག་མ་སྐལ་བ་བཟང་པོ་ཧ་ལ་ཤེས་ནག་བདེན་པའི་རང་ཨི་འཛམ་བུ་གླིང་ཐོག་དེ་ནི་ང་དང་དེ་ཙོགས་སེ་བློ་སྦྱོང་ཉམས་ལེན་པོ་དེ་ཙོགས་སེ་བློ་སྦྱོང་རྣམ་ཅོག་ག་ཚོར་ཅེས་པོ་འདྲེག་པ་མ་ནི་དེ་ཙོགས་སུ་ཀ་ནི་ཚོར་ཅེས་ད་མ་ནི་ཡ་དེ་ཙོགས་སུ་མ་ཚོར་ར་ལུས་མཁན་ཙམ་ཞིག་ཀྱག་མ་ནི། འི་ཙོགས་སེ་བློ་སྦྱོང་ཉམས་ལེན་ནུན་ཏེ་ནེ་ང་དང་ཁ་ནེ་འདོན་ཅེས་མ་ཆ་ཁན་ཙམ་ཞིག་ཀྱང་འདོན་མ་ཐུབ་ཁན་འདོན་མ་ཤེས་ཁན་ཏེ་ནེ་འདོན་ཅེས་སི་སྐབས་མེད་པ་ཏེ་ནེ་པ་འཛམ་བུ་གླིང་ན་ཏེ་ཙོགས་སེ་ཏེ་ཁྱོང་ན་མ་ནེ་མ་ཉུང་ཅིག་ནོག་པ། ཏེ་ནང་ནེ་ཏེ་ནེ་ཏེ་སོང་པ་ས་ན་རང་སྐལ་བ་བཟང་པོ་ཚོར་དགོས་ཤེས་པོ་མ་ཁག་ཅན་འགྱུར་ར་ཀྱག་ལ། ཏེ་ཙོགས་སེ་བློ་སྦྱོང་ཉམས་ལེན་དགེ་བཤེས་གླང་རི་ཐང་པས་མཛད་པའི་བློ་སྦྱོང་ཉམས་ལེན་ནུན་ཏེ་ནེ་རང་ཁ་ནེ་འདོན་ཅེས་ཐོབ་ཁན་ཅིག་ཀུན་སློང་རྣམ་པར་དག་པོ་པ་དོན་དག་ཅི་མ་ཅི་ཡིན་ལག་མོ་གཙང་མ་གཙང་རྐྱང་མ་ཤེས་ནའང་ཏེ་ནེ་ཁོ་ཤེས་ན་ད་མ་རྒྱལ་ལ་གང་ཐུབ་ཤེས་ཅེས་སི་འབད་བརྩོན་ཅོ་ཅེས། ཏེ་མ་ཤེས་ནའང་ཁ་ནེ་འདོན་ཅེས་ཐུབ་ཅེས་ཁོ་རང་པ་ཁོ་རང་དད་པའི་ཀུན་ནས་བསླངས་ཏེ་ཏེ་ནེ་བདེན་པའི་དགེ་བ་ཆེན་མོ་བདེན་པའི་ཉམས་ལེན་ཆེན་མོ་ནོག་ལ། ཏེ་སོང་པ་རང་རང་དགའ་བ་སྒོམ་ཅེས་ཏེ་པ་ཁོ་རང་རང་སྤོབས་པ་བསོད་ནམས་ཅན་ཡིན་བསམ་དགོས་ས། ཡང་བསོད་ནམས་ཅན་ཡིན་དགའ་བ་ཅན་ཡིན་ནི་ཟུག་ཡིན་ནོ་སྤོབས་པ་ཅོས་སེ་མི་སིལ་དུ་ན་ལྟན་ཏེ་ང་རྒྱལ་ཅོ་ཅེས་པོ་ཟེར་ཏེ་མ་ནོག་ལ། རང་རང་བསོད་ནམས་ཅན་ཚོར་ཅེས་པོ་མ་ཁག་ཅན་ན་དལ་འབྱོར་གྱི་རྟེན་བཟང་མི་ལུས་རིན་པོ་ཆེ་ཐོབ། བླ་མ་དགེ་བའི་བཤེས་གཉེན་དང་མཇལ། ནང་པ་སངས་རྒྱས་པའི་གྲལ་ལ་ཆུད། ཐེག་པ་གསུམ་པའི་ཆོས་ཆོས་ཁན་ཅིག་ཆུད། ཏེ་ནང་ནེ་བློ་སྦྱོང་ཉམས་ལེན་ཐོག་འི་ཙོགས་སེ་བློ་སྦྱོང་ཚིག་བརྒྱད་མ་འོན་ཁ་ནེ་འདོན་ཅེས་སི་སྐབས་ཤིག་ཡང་ཐོབ། བསམ་སྟེ་རང་བདེན་པའི་ད་འི་མི་ཚེ་བོ་དོན་དང་ལྡན་པ་ཞིག་འབྱུང་ཅེས་སོང་བསམ་སྟེ་རང་རང་དགའ་བ་ཅོས་སེ་ཏེ་ཙོགས་ཆོས་སུ་ད་རུང་ཡིན་ན་ང་དང་འདོན་ཅེས་དུས་རྒྱུན་དུ་རྒྱལ་བ་ཡིད་བཞིན་ནོར་བུའི་ཁ་འདོན་ན་ཞག་དང་ང་ཏོག་པོ་འོ་ཏེ་འདོན་ན་མཛད་གསུངས་ཏེ་སྔན་མ་རྡོ་རྗེ་གདན་ན་ཏེ་ནེ་ང་དང་དུས་འཁོར་དབང་ཆེན་སལ་ཏེ་ནེ་བློ་སྦྱོང་ཚིག་བརྒྱད་མའི་ཏེ་ནེ་ཁོ་ཨ་ཟུག་བཀའ་ཆོས་སལ་ཏེ་ནེ་ཏེ་ནེ་ཕར་ལ་མོ་ལ་ར་དུས་རྒྱུན་དུ་འོ་ཏེ་ཨ་ཟུག་འདོན་དགོས་ས་ནོག་ཞུས་སེ། ཏེ་ནེ་ཚང་མ་ལ་བཀྲ་ཤིས་བདེ་ལེགས། ཇུ་ལེ། ཐུགས་རྗེ་ཆེ།